ହୁମେନ ସାଗର ଦାଦା ତ ମଦ ପିଇ ପିଇ କରି ମରିଗଲେ। ଆଜିକାଲି ଷ୍ଟେଜ୍ ନେ କିଏ ମଦ ନାଇଁ ପିଇବାର ଭାଇ? ତାର୍ ଖୁସି, ସେ ମଦ ପିଇଲା କି କାଣା ଖେଲା କି କାଣା ନି, ହେତିନେ ଆମେ ଜଜ୍ କରବାର କେଁ ଦରକାର ଅଛେ କହ ତ? ତାର୍ ଖୁସି ନେ ସେ ମଦ ପିଇଲା। ତମର୍ ଘରର୍ ଲୋକ୍ ବି ମଦ ପିଉଥିବା, ତମେ ମନା କରି ପାରୁଛ କେଁ? ନିଜର୍ ବାପା ମଦ ପିଉଥିଲେ ବି ମନା କରି ନାଇଁ ପାର। ତ ହୁମେନ ସାଗର ଦାଦାକେ କେନ୍ତା କରି ମନା କରି ପାରବ? ସେ ବି ନିଜେ ଖୁବ୍ ଜାଣୁଛେ ଯେ ମୁଇଁ ଗୁଟେ ବଡ଼ ସିଙ୍ଗର ବୋଲିକିନା। ବାକି ତାର୍ ଫ୍ୟାମିଲି ପ୍ରୋବ୍ଲେମ୍ ଲାଗି ହିଁ ସେ ଲୋକ୍ ମଦ ପିଉଥିଲା। ବାକି ସେ କଥାକେ କିଏ ବି ବୁଝି ନାଇଁ ପାରବାର୍। ବେକାରିଆ କଥା ଆସିକରି ଏକା ସବୁ ଲୋକ୍ କହୁଛନ୍। ସବୁ ଲୋକର୍ ଫ୍ୟାମିଲି ପ୍ରୋବ୍ଲେମ୍ ଥିସି, ହେନ୍ତା ହୁମେନ ସାଗର ଦାଦାର ବି ଫ୍ୟାମିଲି ପ୍ରୋବ୍ଲେମ୍ ଥିଲା। ତାର୍ କନିଆ ସେମନକେ ଛାଡ଼ି କରି ପଲେଇ ଯାଇ ସାରିଥିଲା ନା, ତ କେତେ ମନ ଦୁଃଖ ନେ ହୁମେନ ସାଗର ଦାଦା ରହୁଥିଲେ, ସେ ଲୋକ୍ ନିଜେ ଖୁଦ୍ ହିଁ ଜାଣୁଥିବେ। ତାକର୍ ନିଜର୍ ଟୁକେଲକେ ବି ସେମାନେ ଦେଖି ନାଇଁ ପାରୁଥାଇ। ସେ ପ୍ରୋବ୍ଲେମ୍ ତ କିଏ ବି ନାଇଁ ବୁଝନ୍ ନା। ଲୋକ୍ ଆସିକିନା ନ୍ୟୁଜ୍ ନେ ଯାହା ତାହା କହିଦେବେ, ଆଉ ଭିଡିଓ ବନେଇକିନା ଅପଲୋଡ କରିଦେବେ ବେଲେ ହେବା କେଁ? ସେ ଲୋକ୍ କାଣା ଫେସ୍ କରୁଥିଲା, ସେ ଲୋକ୍ ନିଜେ ଖୁଦ୍ ହିଁ ଜାଣି ପାରବା। ଆରୁ ଆମେ ଛୁଚା ଛୁଚା ଆସିକିନା ଭାଷଣ ମାରିଦେମୁ ବେଲେ ନାଇଁ କାମ ଦିଏ। ହୁମେନ ସାଗର ଦାଦା ବଞ୍ଚିଥିଲା ବେଲେ ତ ସବୁ ଲୋକ୍ ଟ୍ରୋଲ କଲେ, ସେ ଟ୍ରୋଲ ଥି ଏକା ହୁମେନ ସାଗର ଦାଦା ମରି ଯାଇଛନ୍। ଆଉ ଏବେ ତାକର୍ ମା କାହା କାହାକେ ଦୋଷ ଦଉଛନ୍ ଯେ ଚାଲ ଦେଖମା। ସେ ଅର୍ପିତା ଚୌଧୁରୀ ମୋ ପୁଅର ଜୀବନ ନେଲା, ପପୁ ପ୍ରଶାନ୍ତ, ଅର୍ପିତା ଚୌଧୁରୀ। ଆଉ କାଲି ରାତି ହୁମେନ ସାଗର ଦାଦା ତ ବହୁତ ଲୋକର ସାଙ୍ଗେ କାମ କରିଛନ୍। ଆସୀମା ପଣ୍ଡା ଦିଦି ସାଙ୍ଗେ ବି ବହୁତ ଗୀତ ଗାଇଛନ୍। ବାକି ଆସୀମା ପଣ୍ଡା ଦିଦି କାଣା କହୁଛନ୍ ହୁମେନ ସାଗର ଲାଗି ଯେ ତମେ ଶୁଣ। ମୁଁ ଏବେ କିଛି କହିବା ପରିସ୍ଥିତିରେ ନାହିଁ କି ଭଗବାନଙ୍କୁ ଖାଲି ଡାକନ୍ତୁ, ସେ ଯୋଉଠି ବି ଥାଆନ୍ତୁ ଭଲରେ ରୁହନ୍ତୁ। ସେ ମରିବେନି, ସେ ସବୁବେଳେ ଅଛନ୍ତି ଆମ ହୃଦୟରେ, ସବୁବେଳେ ରହିବେ। ଓଡ଼ିଆ ସିଙ୍ଗର୍ସ, ନେକ୍ସଟ ଜେନେରେସନ ସିଙ୍ଗର ମାନେ ତାରି ଲିଗାସିକୁ ହିଁ କ୍ୟାରି କରିବେ, ମୁଁ ଜାଣିଛି। ତା ଭଳିଆ ସିଙ୍ଗର ଆଉ ଜନ୍ମ ହେବେନି। ଆମେ ହୁମେନ ସାଗର ଦାଦା ଲଭ୍ ସଙ୍ଗ ବି ଗାଇଛନ୍, ଧୋକା ସଙ୍ଗ ବି ଗାଇଛନ୍, ବହୁତ ପୁରା ଜୋଶର ସହିତ ବହୁତ ଗୀତ ଗାଇଛନ୍। ବାକି ସେମାନେ ନିଜେ ଖୁଦ୍ କହୁଛନ୍ ଯେ ଏବେ ଆଉ ଇଣ୍ଟରେଷ୍ଟ ନାଇଁ ଲାଗବାର୍ ନା, ମନ୍ ଭଲ୍ ନାଇଁ ରହବାର୍ ନା ବୋଲିକରି ସେମାନେ ନିଜେ ଖୁଦ୍ କହୁଛନ୍। ଶୁଣ। ମୋର ବହୁତ କରିବାର ଇଚ୍ଛା ଥିଲା, କିନ୍ତୁ ଏବେ କାହିଁ ସେ ଇଚ୍ଛାଟା because of those ଜିନିଷ ଗୁଡ଼ା ହେଉଛି, ମତେ ଗୋଟେ ଡିଷ୍ଟର୍ବାନ୍ସ ରହୁଛି, ମାଇଣ୍ଡଟା ସବୁବେଳେ ଡିଷ୍ଟର୍ବ ରହୁଛି। ବଟ୍ ମ୍ୟୁଜିକ୍ ଖାଲି ଗାଉଛି, ଆଗକୁ ଦେଖାଯାଉ କ'ଣ ହବ। ଜୀବନର ଲକ୍ଷ୍ୟ ଆଉ କିଛି ନାହିଁ? ଜୀବନର ଲକ୍ଷ୍ୟ ଯଦି ଚାହୁଁଥିଲେ ପୂର୍ଣ୍ଣ ହଉଥିଲେ ତ ଆମେ ରଖିବା ନା ଆଜ୍ଞା। ଆଜି ମୁଁ ଏଇଠି ଅଛି, କାଲି ଆପଣ ଶୁଣିବେ ମୋ ମାଲା ଲାଗିବ, ମାଳାଟା ଲାଗିବ ଫଟୋ। ନାଇଁ, ନାଇଁ। ହୁମେନ ସାଗର ଦାଦା ତ ଇ ଦୁନିଆ ନେ ନେଇ ନା, ଏବେ ତ ତାକର ଜୀବନ ପଲେଇ ଯାଇ ସାରଲା ନା, ଆଉ ସେମନକେ ଏବେ ବେକାରିଆ କଥା କହିକିନା କେନ୍ ଲାଭ ଅଛେ? ବଞ୍ଚିଥିଲା ବେଲେ ତ ସବୁ ଲୋକ୍ ଟ୍ରୋଲ କଲେ, ଆଉ ସେ ଲୋକକେ ମରେଇ ବି ଦେଇ ସାରଲେ ନା, ଆଉ ଏବେ ବେକାରିଆ କଥା କହି କରି କାଣା ଲାଭ ଅଛେ? ତାଙ୍କର କଥା ଥି ଡିସ୍କସ୍ କରିକିନା କାଣା ଲାଭ ଅଛେ କହ ତ? ସେ ଲୋକ୍ ବଞ୍ଚିଥିଲା ବେଲେ ତ କିଛି ଲୋକ୍ କରି ନାଇଁ ପାରି, ଆଉ ଏବେ ମଲା ବେଲେ କାଣା କରବେ କହ? ହେଥିଲାଗି ସବୁ କଥାବାର୍ତ୍ତା ଏବେ ଅଫ୍ କରବା କଥା। ତାକର ଆତ୍ମାକେ ଶାନ୍ତି ମିଲବା ଲାଗି ଭଗବାନକେ ପ୍ରାର୍ଥନା କରବା କଥା। ଆର୍ ତାରନୁ ଆରୁ ଅଧିକ କିଛି କହେବାକେ ମୁଇଁ ନାଇଁ ଚାହେଁବାର୍।